ཞག་གུན་ནི་ནང་སྐུ་གང་ག་ཟུག་མང་ཉུང་ལས་མ་གྲུབ་པ་ཡོད་ན་ཏེ་ཚང་མ་100%་འགྲུབ་ཅེས་ཟེར། ཏེ་ནང་ཁོ་ཅང་ཐེ་ཚོམ་མེད་ཀྱག། ཅིག་ག་ཚང་ཅིག་ག་ང་ཏང་དེ་རིང་ང་ཏང་ཕྱོགས་སྐྱོར་མཛད་མཁན་ང་ཏང་སྐུ་ཞབས་ན་རེན་དར་མོ་དི་སྐུ་མདུན་ནེ་གཙོས་པའི་ང་ཏང་རང་ངི་མིག་གི་མདུན་ལ་དག་ས་ཨི་ཀ་ཀི་རན་ཇི་ཡོད་དེ་ནོག། གའོ་ཁེ་ཏེ་ན་ང་ཏང་ནང་པ་ཞིག་ང་ཏང་ཚང་མ་ལྟ་མཁན་ཅིག་ཕྱོགས་ཞབས་པེས་མ་ཅོ་ཨ་ཟངས་དཀར་ཁོ་རང་ན་ཐེངས་མ་བཞི་སྐྱོད་མཁན་ཡིན་ཏེ། ཁོང་ཚང་མའི་རོགས་དང་མཉམ་པོ་ང་ཏང་ཧིན་ལམ་ཚང་མ་ཡང་ཅི་རིགས་མ་འགྲུབ་པ་ཡོད་ན་ཏེ་ཚང་མ་100%་འགྲུབ་ཅེས་ཟེར། ངས་ང་རང་ཐོག་པོ་ནེ་ཡར་རྒྱས་སི་ལས་པོ་ད་ཅོ་ཅེས་ཨིན་ནོག། པར་གཙོ་བོ་ཁེ་ཏེ་ན་ངས་ལ་དྭགས་སི་མི་མང་སི་མདུན་ལ་དེ་རིང་དེ་ན་ཞུ་ཅེས་ཨིན་དང་མེན་ཌེ་ཊི་ཀི་ལེར་སོང་སྟེ་སྟིང་ནེ་ངས་ང་རང་གྲོགས་པོ་ཚང་མའང་ཞུས་པིན། དེ་རིང་ངས་ཅི་པོ་ངས་ཅི་ངའི་ཀ་བཀལ་ལད་ན། དེ་རིང་པར་ཊི་ཞིག་གི་ཅི་ཞིག་ཐུགས་བསམ་ཞིག་ཁུར་ཏེ་དེ་རིང་ངས་ཅི་པོ་ངའི་ཀ་བཀལ་ཏེ་ཡོད་ན། ངས་ཚང་མའི་སང་སྔུན་ལ་གཙོ་བོ་ཅོས་ཏེ་ང་ཏང་ངི་འདོད་དོན་ཆེན་མོ་རིག་མ་འགྲུབ་པ་འདུག། ཏེ་ཚང་མའི་ཀ་ངས་ལས་ཅོ་ཅེས་ཨིན། ཡར་རྒྱས་སི་ཐོག་པོ་ནེ་ངས་ཏེ་བོ་སྟིང་ནེ་མ་ནེ་ལྟ་ཅེས་མན། ཅི་ཟེར་ན་ཨོལ་རེ་ཌི་ཏེ་ལས་ང་ཏང་འགྲུལ་ལེ་མི་འདུག། ཏེ་ཕི་ཡ་ངས་དེ་རེ་སེ་འདེམས་བསྐོ་སེ་ཁ་ཆད་དམིགས་བསལ་ལེ་ཟངས་དཀར་རི་མི་མང་སང་མཉམ་པོ། དག་ས་ཀ་ཟུག་གི་ཨི་ཀ་ས་ཏིས་ཇི་ཞུ་བ་ཙོགས་ལ། གོ་མེ་ཞག་པོ་བརྒྱའི་ནང་ཁུག་ག་ཟངས་དཀར་རི་ཌིས་ཊྲིག་པོ་ཐག་བཅད་དེ་གྲུབ་བཅུག་སྟེ་ཁྱོང་ཅེས་ཨིན་ཟེར་མཁན་པོ་ངས་དེ་རིང་ངེ་ཞག་ཨི་ཀ་ཞུ་བ་ཟེར། ཏེ་སྟིང་ནེ་གོ་མེ་ལོའི་ནང་ཁུག་ག་ལ་དྭགས་སི་སྲུང་སྐྱོབ་བི་ཐོག་པོ་ནེ་ངས་ཐག་བཅད་དེ་ལ་དྭགས་སི་ང་ཏང་མི་མང་ཚང་མ་བསྟུན་ཏེ་ཚང་མ་འགྲིག་མཁན་ཅིག་ཚང་མའི་ཁམས་ནང་བཞིན་ཅིག་ང་ཏང་ལ་དྭགས་སི་རྒན་པ་ལི་ཌར་ངོ་མ་བསྟུན་ཏེ་ལ་དྭགས་སི་ང་ཏང་ཆོས་སི་དབུ་སྐྱོང་ཚང་མ་བསྟུན་ཏེ་ལ་དྭགས་སི་དྲིན་ཅན་རྩ་བའི་བླ་མ་ཚང་མ་བསྟུན་ཏེ་ལ་དྭགས་སི་ཁ་ཤེས་གཏམ་ཤེས་མི་མང་ཚང་མ་བསྟུན་ཏེ་ལ་དྭགས་སི་ཕུགས་ལ་ཕན་ཅེས། ལ་དྭགས་སི་མི་མང་ལ་ཁྲོ་ཅེས་ཅན་ནི་ཚང་མ་འགྲིག་མཁན་ནང་འགལ་མཁན་ཅིག་གི་ངས་སྲུང་སྐྱོབ་པོ་གོ་མེ་ལོའི་ནང་ང་ཁྱོངས་ཏེ་ཏང་ཟེར་མཁན་པོ་ངས་དེ་རེས་ངས་ང་རང་པོ་ལི་ཊི་ཀལ་ཀོ་མིཊ་མེནཊ་ཞུ་བ་དང་ངས་ང་རང་ཁ་ཆད་ཨིན་ཏེ། ཡང་ངས་ཀ་ཚང་མ་དེ་རིང་སྐད་ཅིག་ཅིག་སྤེ་ར་ཅིག་ཅིག་ངས་ཞུས་པིན་ལེ། གཞན་ང་སྤེ་ར་མང་པོ་བཏང་མཁན་མན། ང་ལས་ཅོས་ཏེ་བཏང་མཁན་ཨིན་ཏེ། ཀའུན་སིལ་ལི་ནང་ང་ལོ་གསུམ་པོ་ཉེ་ཞ་ཚང་མ་རྒྱུས་ཞུ་འགྲོ་ལེ། ཀའུན་སིལ་ལི་ནང་ཁུག་ག་ཙམ་ཞིག་ང་ཞའི་མི་མང་སི་ཕན་བདེ་ཡ་ཕན་ཅེས་ཅན་ནི་འཆར་གཞི་འདིངས་ཏེ་ཡོད་ཟེར་ཏེ་ཌའི་རེཀ་ཡར་རྒྱས་གོང་འཕེལ་མན་པ། ངས་ཏེ་ཕི་ཡ་ད་ང་མེན་ཌེ་ཊི་ཀི་ལེར་སོང་སྟེ་ཙམ་ཞིག་ང་ཏང་ལ་དྭགས་སི་དབུ་སྐྱོང་ཡོད་ཏེ་ཚང་མ་ཐུགས་རྗེ་ཆེ་བརྩོན་འགྲུས་མཛད་དེ་ནང་དྲིན་ཅན་རྩ་བའི་བླ་མ་ཚང་མ་ང་ཐུག་གི་ནང་ཚང་མ་ལ་ངས་ཏེ་ན་ཞུས་པིན། ང་དམིགས་བསལ་ལེ་དེ་རེ་སེ་ཨི་ལེག་ཤན་ནི་ནང་ཁུག་ག་ང་འཛོམས་ར་ཡོག་མེ་འཐུས་མི་མི་མང་སི་ཐུགས་རྗེ་བཀའ་དྲིན་ལ་ང་བདམས་ཏེ་ག་ང་ཏེ་ན་ང་ཆ་ཅེས་སི་སྐབས་ཐོབ་པ་ན་ངས་གཙོ་བོ་ང་ལོ་གཅིག་ཙོགས་པོ་ལ་དྭགས་སི་འདོད་དོན་ཆེན་མོ་ནེ་ཀ་ལས་ཅོ་ཅེས་ཨིན། ཡང་ངའི་ཀ་ཡང་ལས་མང་པོ་ཞིག་གི་ཅིག་ཀ་ལ་མ་མཛད་ཅི་ཟེར་ན་དམིགས་བསལ་ལེ་གཙོ་བོ་ཁེ་ཏེ་ན། ཏེ་ནེ་ང་ཏང་ལ་དྭགས་སི་སྲུང་སྐྱོབ་ནང་ཏེ་ནེ་ཟངས་དཀར་ཙོགས་སི་ཐག་རིང་གི་ཡུལ་གུན་ནི་ཌིས་ཊྲིག་གི་དོན་རྩ་ནང་ནུབ་ར་ཙོགས་སི་ང་ཏང་ས་མཚམས་སི་ཀ་བཞུགས་ས་ནི་ཌིས་ཊྲིག་གི་དོན་རྩ་མ་ཁག་ཅན་འདུག་ཟེར་ཏེ་ངས་ཚང་མ་ཞུས་ཏེ་ཡོད། ཏེ་ཕི་ཡ་གོ་མེ་ལོའི་ནང་ཁུག་ག་ངས་སི་རིབ་ལ་དྭགས་སི་སྲུང་སྐྱོབ་བི་ཐོག་པོ་ནེ་ཀ་ཟུག་ཞིག་དང་ཨེ་པེགས་ནང་ KDA ང་ཏང་ four point agenda ཀ་ང་ཏང་དོན་རྩ་སྔོན་ཕེ་ཌེ་རལ་ལ་ལུས་ཏེ་ཡོད་ལ་པོག་གསུམ་སོང་སྟེ་སྟིང་ནེ། ཏེ་ཚང་མ་གོ་བ་རི་ལེན་ཁྱེར་ཏེ་གོ་མེ་ལོའི་ནང་ཁུག་ག་ཏེ་ཚང་མའི་ཀ་ཞལ་ཏ་སལ་བཅུག་སྟེ་ཏེ་བོའི་གྲུབ་འབྲས་པོ་ངས་ལོ་གཅིག་གི་ནང་ཕིངས་ཏེ་ཁྱོང་ཟེར་མཁན་པོ་ངས་ཡང་སྐྱར་ཞུ་ཅེས་ཨིན། ཏེ་བོ་ནང་མཉམ་པོ་མཉམ་པོ་གོ་མེ་ཞག་བརྒྱ་པའི་ནང་ཁུག་ག་ནུབ་ར་ནང་ཟངས་དཀར་རི་ང་ཏང་ཌིས་ཊྲིག་པོ་ངས་གྲུབ་བཅུག་ཅེས་ཨིན་ཡ་ལེ། ཡང་ངས་དེ་རིང་ལ་དྭགས་སི་མི་མང་དཔང་པོ་བོར་ཏེ། ཟངས་དཀར་རི་མི་མང་དཔང་པོ་བོར་ཏེ། དེ་རིང་ངས་འི་ཀ་ནེ་ཁ་ཆད་ཅོས་ཏེ་ཆ། གལ་ཏེ་ང་འི་ཚང་མ་གོ་མེ་ལོའི་ནང་ང་ང་སྒྲུབ་མ་ཉན་ན་ངས་ང་རང་ཀུར་སི་ཕངས་ཏེ་ང་ལོག་སྟེ་ཡོང་ཟེར་མཁན་པོ་ངས་མི་མང་སི་དོན་ལ་ཞུ་ཅེས་ཨིན། སྐྱོད་པ་སང་འི་བོ་ངས་ཉེ་ཞ་ཚང་མ་ལ་ཁ་ཆད་དེ་རིང་འི་ཀ་ནེ་བོར་ཏེ་ཆ། ཡང་ཉེ་ཞའི་དོན་རྩ་མང་པོའི་ཕི་ཡ་ཉེ་ཞ་ནམ་ཅིག་འོ་བརྒྱལ་ཡོད་ན་ང་ཕོན་སལ་ན་འགྲིག། ཉེ་ཞའི་དོན་རྩ་ཚང་མ་མི་རེ་རེ་འོ་བརྒྱལ་ལུན་ངས་སེལ་ཅེས་སི་བརྩོན་འགྲུས་ཅོ་ཨིན་ཟེར་མཁན་པོ་ངས་ཉེ་ཞ་ཚང་མ་ལ་དེ་རིང་ཞུ་ཅེས་ཨིན་ཡ་ལེ། སྐྱོད་དེ་ནོར་འཁྲུལ་ཆ་བཅུག་ག་མ་མཛད། རང་ངི་ང་ཏང་ང་སོ་དེ་རི་མོ་བཀག་ག་མ་མཛད་ཟེར་ཁན་པོ་ངས་ཞུ་ཅེས་ཨིན། ཡོང་ཅེས་ཅན་ནི་ལོ་ལྔ་བོ་ང་ཏང་ཚང་མའི་ཕི་ཡ་མ་ཁག་ཅན་ནོག། དེ་རིང་གཞུང་ལ་མཉམ་པོ་མཛེས་ཁན་ཅིག་མ་ཀ་ལ་མ་མཛེས་ཁན་ཅིག་མ་རྫོགས་ཁན་ཅིག་ལྟ་བ་ཟོ་ཟོ་ཁུར་ཁན་ཅིག་ཀལ་ལ་དེ་ནི་ང་ཏང་ཚང་མའི་དོན་རྩ་བ་སྒྲུབ་ཅེས་མ་ནོག་ཞུ། དེ་ཕི་ཡ་ཐུགས་བསམ་རྒྱ་ཆེན་མོ་ལ་མཉམ་པོ་སལ་ཏེ་དེ་རེ་ཡང་མོ་དི་སྐུ་མདུན་ལ་ཉེ་རང་ངི་ཡུ་ཊི་སལ་ཅེས་པ་ཐུགས་རྗེ་ཆེ། མཉམ་པོ་མཉམ་པོ་དེ་རིང་ང་ཞའི་ཨི་སིཊ་པོ་ཉེ་རང་སྐུ་སྐྱེས་སི་ཕུལ་ལ་ཉེ་རང་ང་ཞའི་བཏང་སྟེ་ཨིན། ཡང་ང་ཞའི་དོན་རྩ་མ་སྒྲུབ་ཁན་པོ་ཚང་མ་ཉེ་རང་ཡོང་ཅེས་ཅན་ནི་ཞག་པོ་ནི་ནང་ང་སྒྲུབ་བཅུག་ག་མཛད་ཟེར་ཏེ་ཨི་སིཊ་པོ་ང་ཏང་ཚང་མ་དེ་རིང་མོ་དི་ག་ཡང་